Sudhīraṃ sattā tathāhaṃ mayaṃ vakkhāma tādhukaṃ. Hitaṃ varaṃ samijjhaṃ dātuṃ me suṇātha sādaraṃ. မယံ ရတနာသုံးစုံ ပန်းပတ္ထုံကို ကြည်ညိုညွတ်ခ အင်္စလီ တင်ချီသာသဖြင့် နေ့ညကြိုးကို ကိုးကွယ်ဆည်းကပ်ကြကုန်သော ကျွန်ုပ်တို့သည် မုနိရာဇဿ သုံးထိုက်ဘုံသူ နတ်နှင့်လူတို့ ကြည်ဖြူအေးမြခိုလှုံကြရာ ရတနာအစစ် ရဟန်းမင်းကြီး ဖြစ်တော်မူသော မြတ်စွာဘုရား၏ သဒ္ဓမ္မံ ချီးမွမ်းအံ့အား ပြောဆို၍ မကုန်နိုင်သော ပရိတ်တော်တရားကို သာဓုကံ ပါဠိမပျက် အနှစ်ကိုသိ မေတ္တာကရုဏာရှိဟု တရိအင်္ဂါညီညာ ပြည့်ဝကောင်းမြတ်လှစွာ ဝက္ခာမ သန်ပြိုင်အေးမြ ရွတ်ဆိုကြကုန်အံ့။ ဟိတဝရံ ပစ္စုပ္ပန် သံသရာ နှစ်ဖြာဘဝ အေးမြရကြောင်း စီးပွားကောင်းကို သမိတ်စန္ဒာ မျှော်မြင်တောင့်တ အလိုရှိကြကုန်သော တုံမေ ပရိသတ်အပေါင်း စည်းဝေးရောက်လာကြသော သင်သူတော်ကောင်းတို့သည် သာဒရံ ကံကိလေသာ ပိက္ခာမရှိ ယုံကြည်၏ဟု တရိအင်္ဂါညီညာ ပြည့်ဝရိုသေလှစွာ သုဏာထ သောတာဒွါရ ဝီထိကျ၍ နားစိုက်တော်မူကြပါကုန်လော့။ Puriṭaṃ bodhidhammare nibbataṃ vata sādiyaṃ, yattha desenā dāvaggi mātattaṃ vivajjaye. ဗောဓိဓမ္မာရိ အရတ္တမဂ်ဉာဏ် သဗ္ဗညုတဉာဏ်၏ အဆောက်အဦးဖြစ်သော ပါရမီ 10 ပါး အပြား 30 တို့ကို ပုရိတံ ဖြစ်တော်မူသော ဝတ္တဇာတိယံ ငုံ၏အမျိုး၌ နိဗ္ဗတိံ ဖြစ်တော်မူသော မဟာသတ္တံ ဘုရားလောင်းငုံသငယ်ကို ယဿပရိတ္တဿ အကြင် ဝတ္တသုတ်ပရိတ်တော်၏ တေဇေန တန်ခိုးတေဇော အာနုဘော်ကြောင့် ဒါဝဂ္ဂိ တောမီးသည် ဝိဝဇ္ဇယိ ဖဲကျင်လေ၏။ ထေရဿ သာရိပုတ္တဿ လောကနာထေန ဘာသိတံ ကပ္ပထာယေ မဟာတေဇံ ပရိတ္တံ တံ ဘဏ္ဍာမဟေ။ သာရိပုတ္တဿ သာရိပုဏ္ဏိမ၏ သားဖြစ်၍ သာရိပုတ္တရာအမည်ရှိသော ထေရဿ လက်ျာယံ မဟာထေအား လောကနာထေန မြတ်စွာဘုရားသည် ဘာသိတံ ဟောတော်မူအပ်သော ကပ္ပထာယေ တကမ္ဘာပတ်လုံးထသော ကမ္ဘာပတ်လုံးတည်ထသော မဟာတေဇံ ကြီးသောအာနုဘော်ရှိသော တံ ပရိတ္တံ ထိုဝတ္တသုတ်ပရိတ်တော်ကို ဟေ အိုသူတော်ကောင်းတို့ မယံ ငါတို့သည် ဘဏ္ဍာမ ရွတ်ကြကုန်အံ့။ အတ္ထိ လောကေ သီလဂုဏော သစ္ဆံသော စေယနုတ္တယာ တေန သစ္စေန ဂါဟမိ သစ္ဆကိရိယာမနုတ္တရံ။ လောကေ လောက၌ သီလဂုဏော သီလတည်းဟူသော ကျေးဇူးသည်၎င်း၊ သစ္ဆံ သစ္စာတရားသည်၎င်း၊ သော စေယုံ ဖြူစင်သောအဖြစ်သည်၎င်း၊ အနုတ္တယာ ချစ်ခြင်းမေတ္တာ သနားခြင်းကရုဏာသည်၎င်း အတ္ထိ ရှိ၏။ တေန သစ္စေန ထိုသစ္စာစကားဖြင့် အနုတ္တရံ မိမိထက်မြတ်သောတရားမရှိသော သစ္စာကိရိယံ သစ္စာပြုခြင်းကို အဟံ ငါသည် ဂါဟမိ ပြု၏။ အာဝဇ္ဇတွာ ဓမ္မဗလံ သရိတ္တဝါ ပုဗ္ဗကေ ဇိနေ သစ္စာဗလမဝတ္တာယ သစ္စာကိရိယမကသဟံ။ ဓမ္မဗလံ တရားတော်၏အစွမ်းကို အာဝဇ္ဇတွာ ဆင်ခြင်၍၊ ပုဗ္ဗကေ ရှေ့၌ဖြစ်ဖူးကုန်ပြီးသော ဇိနေ မြတ်စွာဘုရားတို့ကို သရိတ္တဝါ အောက်မေ့၍၊ သစ္စာဗလံ သစ္စာစကား၏အစွမ်းကို အဝတ္တာယ အမှီပြု၍၊ သစ္စာကိရိယံ သစ္စာပြုခြင်းကို အဟံ ငါသည် အာဂါသိမ် ပြုပြီ။ တန္တိ ဘိက္ခာ အပါဒါနာ တန္တိ ပါဒာ အဝဉ္စနာ မာတာ ပိတာ စ နိက္ခန္တာ ဇာတ ဝေဒ ပတိက္ကမာ။ မေငါ အာ ဘိက္ခာ အတောင်းတို့သည် တန္တိ ရှိကုန်၏။ အပါဒါနာ မပျံနိုင်ကုန်။ မေငါ အာ ပါဒာ ခြေတို့သည် တန္တိ ရှိကုန်၏။ အဝဉ္စနာ မသွားနိုင်ခဲ့ကုန်။ မာတာ ပိတာ စ ငါမိ ငါဖတို့သည်လီ နိက္ခန္တာ ငါ့ကိုစွန့်လျက် ပြန်ထွက်ခဲ့ကုန်ပြီ။ ဇာတဝေဒ တောမီး ပတိက္ကမ ဖဲကျင်လေလော။ ဣတိ ဤသို့ သစ္စာကိရိယံ သစ္စာပြုခြင်းကို အဟံ ငါသည် အာဂါသိ အာဂါသိမ် ပြုပြီ။ သာ သစ္စေ ကတိမ္ဆံ မဟာပစ္စလိတော သိက္ခီ ဝဇ္ဇေတိ သော လသာ ကရိသာနိ ဥဒကံ ပတွာ ယထာ သိက္ခီ သစ္စေန မေ သမော နတ္ထိ ဧသာ မေ သစ္စာပါရမီ ဝတ္တသုတ္တံ နိဋ္ဌိတံ။ မ္ဆံ ငါ၏သစ္စေ သစ္စာကို ကတာ ပြုအပ်သည်ရှိသော သဟ ပြုသည်နှင့်တပြိုင်နက် မဟာပစ္စလိတော ကြီးသောအလျံရှိသော သိက္ခီ တောမီးသည် သော လသ ကရိသာနိ 16 မင်းပင်စားတို့တိုင်တိုင် ဝဇ္ဇေတိ ဖဲကျင်လေပြီ သိက္ခီ မီးသည် ဥဒကံ ရေသို့ ပတ္တဝါ ရောက်၍ နိဗ္ဗာယတိ ယထာ ငြိမ်းသကဲ့သို့ တထာ ထိုအတူ နိဗ္ဗာယိ ငြိမ်းလေ၏။ မေ ငါ၏သစ္စေန သစ္စာနှင့် သမော တူသောတရားသည် နတ္ထိ မရှိ။ ဧသော ဤသည်ကား မေ ငါ၏သစ္စာပါရမီ သစ္စာပါရမီတည်း။ ဝတ္တသုတ္တံ ဝတ္တသုတ်ပရိတ်တော်သည် နိဋ္ဌိတံ ပြီးပြီ။